ເມື່ອໜຸ່ມເສື້ອແດງຄົນນີ້ໄດ້ຮັບພາລະກິດສຸດທ້າທາຍ, ເຂົາຈະຕ້ອງປູກະເບື້ອງໃນແຜ່ນສຸດທ້າຍໃຫ້ເປັນລວດລາຍສາມມິຕິທີ່ຍາກທີ່ສຸດ. ລາງວັນກໍຄື ຖ້າເຂົາເຮັດຜົນງານຊິ້ນນີ້ອອກມາໄດ້ງົດງາມ ແລະ ສົມບູນແບບ, ເຂົາຊິໄດ້ຮັບເບຍລັງໜຶ່ງ ແລະ ນ້ຳແຂງອີກສອງຖົງ. ພໍໄດ້ຍິນແບບນັ້ນແລ້ວ, ໜຸ່ມເສື້ອແດງເຂົາກັບຮູ້ສຶກຄໍແຫ້ງຂຶ້ນມາທັນທີ. ເຂົາເລີ່ມທຳການຫຍິບແຜ່ນກະເບື້ອງທີ່ໄດ້ຕັດເອົາໄວ້ມາທຳການປະກອບເຂົ້າຫາກັນ. ທຸກຊິ້ນສ່ວນຂອງເສດແຜ່ນກະເບື້ອງຖືກລຽງຮ້ອຍຂຶ້ນມາດ້ວຍຄວາມປານີດ, ລາວກັບວ່າມັນເປັນໂຕຈິກຊໍທີ່ຖືກຄ່ອຍໆລຽງຮ້ອຍຂຶ້ນມາຢ່າງສວຍງາມ. ແນ່ນອນວ່າທຸກເສດຂອງແຜ່ນກະເບື້ອງທີ່ໜຸ່ມເສື້ອແດງເຂົາເອົາມາຮ້ອຍ ມາລຽງ ມາຕໍ່ກັນນີ້, ເຂົາເປັນຄົນຕັດມັນເອງດ້ວຍມືຂອງເຂົາທຸກຊິ້ນ. ແລະ ອີກໜຶ່ງປະເດັນທີ່ໜ້າສົນໃຈກໍຄື ໜຸ່ມເສື້ອແດງລາວສາມາດເລືອກຫຍິບແຜ່ນກະເບື້ອງມາລຽງຕໍ່ກັນດ້ວຍຄວາມຄ່ອງແຄ້ວວ່ອງໄວ, ລາວກັບວ່າລາວຝຶກທີ່ຈະປູກະເບື້ອງມາບໍ່ຕ່ຳກວ່າ 10 ປີເລີຍທີດຽວ. ຫຼັງຈາກທີ່ປູແຜ່ນກະເບື້ອງຂຶ້ນມາໄດ້ປະມານ 50-60% ແລ້ວ, ຈະເຫັນໄດ້ຢ່າງຊັດເຈນເລີຍວ່າ ລວດລາຍທີ່ໜຸ່ມເສື້ອແດງລາວໄດ້ເນລະມິດຂຶ້ນມາຈາກຜົນງານປູກະເບື້ອງນັ້ນ ມັນເປັນງານສາມມິຕິທີ່ຄ້າຍໆວ່າຖືກອອກແບບມາຈາກຄອມເລີຍກໍບໍ່ປານ. ຫຼັງຈາກທີ່ໜຸ່ມເສື້ອແດງລາວສຳເລັດໃນການປູກະເບື້ອງຂຶ້ນມາໄດ້ສອງແຖວເສັດສົມບູນລຽບຮ້ອຍແລ້ວ, ກະບວນການຕໍ່ມາລາວກໍໄດ້ຂະຫຍັບມາເລີ່ມຈາກສ່ວນຫົວຂອງແຖວທີສາມ. ລາວກໍເລີ່ມຄ່ອຍໆຫຍິບແຜ່ນກະເບື້ອງສີຂາວກັບແຜ່ນສີດຳຂຶ້ນມາທີລະຊິ້ນດ້ວຍຄວາມລະມັດລະວັງ ແລະ ແມ່ນຢຳ. ຫຼັງຈາກທີ່ລາວທຳການປູກະເບື້ອງຢູ່ແບບນີ້ລາວໆ 3 ຊົ່ວໂມງແລ້ວເຫັນຈະໄດ້, ໃນທີ່ສຸດຊ່າງຝີມືລາວກໍປູກະເບື້ອງມາຮອດແຜ່ນສຸດທ້າຍຈົນໄດ້. ພໍເບິ່ງມາຮອດໝ່ອງນີ້ແລ້ວກໍເຫຼືອຊິເຊື່ອອີ່ຫຼີວ່າໜຸ່ມເສື້ອແດງຄົນນີ້ລາວຊິສາມາດສ້າງຜົນງານສິລະປະທີ່ສວຍງາມລາວກັບວ່າຖືກຄອມພິວເຕີອອກແບບເລີຍ. ສຳລັບລວດລາຍງານສິລະປະບົນພື້ນທີ່ຖືກລັງສັນຂຶ້ນຈາກແຜ່ນກະເບື້ອງຂອງໜຸ່ມເສື້ອແດງຄົນນີ້, ຖ້າປະເມີນຈາກຄ່າແຮງເບຍໜຶ່ງລັງກັບນ້ຳແຂງສອງຖົງ, ທ່ານຜູ້ຊົມຄິດວ່າຄຸ້ມຄ່າຈ້າງບໍ່ຄັບ?